ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ ଜଗନ୍ନାଥ। ଆଉ ମୁଇଁ ଯାଉଛେଁ ଆଜନି ବାରବଖରା, ଆପଣମାନଙ୍କୁ ବାରବଖରା ଭିଜୁଆଲ ଦେଖାବାର୍ ଲାଗି ଯାଉଛେଁ। ଆଉ ଏନ୍ତା ଭିଜୁଆଲ ଅଛେ, ଏନ୍ତା ଜାଗା ଅଛେ ଯେ ଆପଣମାନେ ଦେଖିବେ, ପୁରା ବହୁତ ଖୁସ୍ ହେବେ, ବହୁତ ଆନନ୍ଦ ନେବେ। ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ଶ୍ରୀରାମ। ବଖରା ଆମେ ଯାଉଛୁଁ ଏଟା। ଆଉ ଲଗଭଗ ଆଉ 3 କିଲୋମିଟର ଥିବା, ଏଟା ଜଙ୍ଗଲ ରାସ୍ତା ପଡ଼ିଛେ। ଆଉ ରାସ୍ତା ବି ବନି ଯାଇଛେ, ଆପଣମାନେ ବି ଆସୁନ୍, ଯାହାକି ଏନ୍ଜୟ କରୁନ୍। ଦେଖୁନ୍, ପହଲା ଗେଟ୍ଟେ ପଡ଼ବା, ସେନୁ ଟିକେଟ୍ କାଟୁଛନ୍ 40 ଟଙ୍କା ଗୁଟେ ଗାଡ଼ିକେ, 20 ଟଙ୍କା ଯୁଡ଼େ ଗାଡ଼ି, 40। ତ ଆପଣମାନେ ବି ଆସିକିରି ସେ ଜାଗାରେ ଏନ୍ଜୟ କରୁନ୍, ଆଉ ଇ ଜାଗାକେ ଆସୁନ୍ ବାରବଖରା। ବାକି ଉତ୍ପାତ ନାଇଁ ହେବେ, ଏନ୍ତା ଗୁଟେ ଝରନ୍ ଜାଗାଟିଏ, ଜାଗାରେ ଉତ୍ପାତ ହେଲେ ପୁରା ମରବାଟା ସୁନିଶ୍ଚିତ ହେ। ତ ଆମେ ପୁରା ସେଫ୍ଟିରେ ଯିମା, ଫୁଲ୍ ସେଫ୍ଟିରେ ଯିମା, ଆଉ ଫୁଲ୍ ସେଫ୍ଟିରେ ଆମା। ତ ବର୍ଷା ବି ହଉଛେ, ଆଉ ଆମେ ବହୁତ ଭିଜି ବି ଗଲୁନ, ଆଉ ବହୁତ ମଜା ବି ଲାଗୁଛେ, ଏନ୍ଜୟ ବି ଲାଗୁଛେ ଆମକୁ। ଆଉ ଆପଣମାନେ ଦେଖିବେ, ଏଇ ଜାଗାକେ ଆସବେ, ଆଉ ତାପରେ ଜାଗାର ଶାନ୍ତି ନେବେ। ବାରବଖରା ପହଞ୍ଚି ଗଲୁ, ଆଉ ବାରବଖରାର ଭିଜୁଆଲ ଆପଣମାନଙ୍କୁ ଦେଖାମି। ଯାଉଛେଁ ଏଇଟା ବାରବଖରା, ଏଇଟା ମାନେ ପହଲା ଗେଟ୍, ଏଇଟା ପହଲା ଯାଉଛେଁ ଏଇଟା। ବହୁତ ମଜା ଲାଗୁଛେ, ଏନ୍ଜୟ ଲାଗୁଛେ। ଆଉ ଦେଖୁନ୍, ପୁରା ସିନ୍ ଦେଖୁନ୍, ଆପଣମାନଙ୍କୁ ଦେଖୁନ୍, ସିନ୍ ଦେଖୁନ୍, ବହୁତ ପୁରା ଭଲ୍ ଅଛେ ଏ ଜାଗାର ସିନ୍, ଯେନ୍ଟାକି ଏଇଟା ବୀର ସୁରେନ୍ଦ୍ର ସାଏ ଇନୁ ରହିଥିଲେ। ତ ଯାଉଛେଁ ଏଇଟା ବହୁତ ଦେଖୁନ୍, ଆପଣମାନେ ଦେଖୁନ୍ କେନ୍ତା ଜାଗା ଅଛେ, ଆଉ ଇ ଜାଗାରେ ପୁରା ବହୁତ ଏନ୍ଜୟ ବି ନେବେ, ଆଉ ଉତ୍ପାତ ନାଇଁ ହେବେ ଏଇ ଜାଗାରେ। ଆଉ ବର୍ଷା ହଉଥିଲା, ତ ଆମେ ସେନୁ ଅଟକି ଯାଇଥିଲୁ, ତ ଏଇ ଜାଗାକେ ଆମେ ଯାଉଛୁ ଏଟା। ଚାଲୁନ୍, ଫୁଲ୍ ଭିଡ଼ିଓ ଆପଣମାନଙ୍କୁ ଇ ଭିଡ଼ିଓରେ ମୁଇଁ ଦେଖାମି, ବାରବଖରାର ଫୁଲ୍ ଜାଗା, ସବୁ ଜାଗା, କେନ୍ତା ଜାଗା ଅଛେ, କାଣା ଅଛେ। ଆଉ ବୀର ସୁରେନ୍ଦ୍ର ସାଏ ଇନୁ ପୁରା ଲୁକିକରି ରହିଥିଲେ ଯେତେବେଲେ ପୁରା ଜାଗା ସେତେବେଲେ ଲଢ଼େଇ ହେଇଥିଲା। ତ ସେ ବୀର ସୁରେନ୍ଦ୍ର ସାଏର ଜାଗା ଆପଣମାନଙ୍କୁ ଦେଖାବାର୍ ଲାଗି ଯାଉଛେଁ। ତ ଦେଖୁନ୍, ଇନୁ ଲାଷ୍ଟ ବାଲା ଜାଗା କେନ୍ତା ଗୁଟେ ଭଲ୍ ଜାଗା ହେଇଯାଇଛେ ଇନୁ। ଦେଖଉଛେଁ ମୁଇଁ ଆପଣମାନଙ୍କୁ ଭିଜୁଆଲ ପୁରା। ବହୁତ ମଜା ଲାଗୁଛେ, ବହୁତ ଏନ୍ଜୟ ଲାଗୁଛେ ଆମକୁ ବି। ଆପଣମାନେ ବି ଆସୁନ୍, ଏ ଜାଗାନୁ ଏନ୍ଜୟ କରୁନ୍। ଏଟା ବାରବଖରା ଯିବାର୍ ଲାଗି ଏଟା ରାସ୍ତା। ଏଟା ଚଘୁଛୁ ଆମେ ପୁରା ଉପରକେ। ଏଟା ଯିମୁ ବାରବଖରା, ପୁରା ଝରନ୍ ଯେନ୍ଟା ଅଛେ କି ସେ ଜାଗାକେ ପୁରା ପହଞ୍ଚିମୁ। ତ ଏଇଟା ବାରବଖରା ଆମେ ପହଞ୍ଚି ଗଲୁ। ଆଉ ବାରବଖରା ଏଇଟା ଝରନ୍ ଯେନ୍ ଭିଜୁଆଲ ଆପଣମାନଙ୍କୁ ଦେଖାବାର୍ ଲାଗି ଯେନ୍ ଆସିଥିଲି, ତ ଜୁମ୍ କରି ଦଉଛେଁ ଆଉ ଟିକେ ଦେଖୁନ୍। କେନ୍ତା ସିନ୍ ଅଛେ, କେନ୍ତା ଭିଜୁଆଲ ଅଛେ, ଯାହାକି ଆସିକରି ଏନ୍ଜୟ କରୁନ୍, ବହୁତ ମଜା ଲାଗୁଛେ ଜାଗାରେ। ଗୁଟେ ବଡ଼ ଝରନ୍ ବାର ବଖରା, ଯେନ୍ଟା କି ଇନୁ ବୀର ସୁରେନ୍ଦ୍ର ସାଏ ଇ ଜାଗାରେ ଲୁକିଥିଲେ। ଏଟା ତାକର୍ ହଉଛେ, ଏଟା ଗୁଟେ ଗୁମ୍ଫା ଏ। ଏଟା ଦେଖୁନ୍, ଆପଣମାନଙ୍କୁ ପୁରା ଫୁଲ୍ ଭିଜୁଆଲ୍ ଦେଖାମି ଏଟା।